ଗୁନ୍ ଚିନ୍ସି ଗୁନିଆ ବାବୁରେ, ଆର୍ ସୁନା ଚିନ୍ସି ବି ବଣିଆ ବଲସନ୍ ବାବୁରେ। ତ ଆମର ଦୁତିଆ ଆଜ୍ଞା, ଦୁତିଆ ଶବର ଆଜ୍ଞା, ସେ ବି ଗୁଟେ କଳାକାର ଆଜ୍ଞା। କାଏଁ କଳାକାର? ସେ ହଉଛନ୍ତି ଗୁଟେ କୃଷ୍ଣ କଳାକାର। ସେ ବି ବାହାରୁଥିଲେ, ଏଣୁକରି ସେ ଆଜ୍ଞା ଆଉ ଗୁଟେ କୃଷ୍ଣଙ୍କୁ ସେମାନେ ସମ୍ମାନିତ କରିଛନ୍ତି। ଏଣୁକରି ଭଗବାନ ତାଙ୍କର ସର୍ବ ମଙ୍ଗଳମୟ କରନ୍ତୁ। ବୋଲାନ ଦେଖବା, ଆଉ ଥରେ ଦେଖବା, ଏଛେନ୍ ବି କୃଷ୍ଣ ଭଲା ବରାବର ଦିଶୁଛନ୍ ଆଜ୍ଞା। ବାବୁରେ, ତ ତେଣୁକରି ମହାମାନୀ ଦୁର୍ଯ୍ୟୋଧନ ଚାଲିଗଲେ ଫୁଟେ ପଦ୍ମ। ବାବୁରେ, ମହାମାନୀ ଦୁର୍ଯ୍ୟୋଧନ ଚାଲିଗଲେ ଫୁଟେ ପଦ୍ମ। ବାବୁ, ଦ୍ୱାପର ଯୁଗର କାହାଣୀ, କେଡ଼ି ସୁନ୍ଦର କଥା ପଦେ ଅଛେ। କୁରୁ ଏବଂ ପାଣ୍ଡବ ଦୁଇ ଭାଇ ମାଡ଼ଗାଲି ହଉଥିଲେ। ବାବୁରେ, ଯେତେବେଳେ ମାଡ଼ଗାଲି ହଉଥିଲେ, ଏଇ ସମୟରେ ଦୁର୍ଯ୍ୟୋଧନ ବାବୁରେ ମରିଗଲା। ବାବୁ, କାଣା ହେଇଛେ? ଏଇ ସମୟରେ କାଣା ହେଲା? 18 ଦିନ ପର୍ଯ୍ୟନ୍ତ ମହାଭାରତ ଯୁଦ୍ଧ ଚାଲଲା। ଲାଷ୍ଟରେ କିଏ ମରିଥିଲା? ବାବୁରେ, ଦୁର୍ଯ୍ୟୋଧନ ଯେତେବେଳେ ଜାନୁ ଭଗ୍ନ ହେଇକିରି ମରିଗଲା, ସେ ସମୟରେ କୃଷ୍ଣ ଭଗବାନ କହିଲେ, ବାବୁରେ, ତୁଇ ଚାଲିଗଲେ ପଦ୍ମ ଫୁଲ ଫୁଟି ଯାଉଥିଲା। ହେଁ? ହେଲେ ଏଡ଼େ ବଡ଼ ତୋର 100ଟା ଭାଇକେ ବିନାଶ କରିଦେଲୁ, 11 ଅକ୍ଷୌହିଣୀ ସୈନ୍ୟକେ ବିନାଶ କରିଦେଲୁ, ଇ ଯେନ୍ ତୋର ଗର୍ବ, ଇ ଯେନ୍ ତୋର ଅହଙ୍କାର, ଇଥିଲାଗି ତୁଇ ବିନାଶ କରିଦେଲୁ, କାଁଟେ ଲାଭ ପାଇଲୁ ରେ ବାବୁ ବୋଇଲେ। ତେଣୁକରି ଆଜ୍ଞା ମାନେ, କିଏ କାହାର ପ୍ରତି ହିଂସା, ଅହଙ୍କାର, କୂଟ କପଟ ନାଇଁ କରବେ, ହେଁ? କେବଳ ଭଗବାନଙ୍କର ଚରଣାରବିନ୍ଦରେ ମନ ପ୍ରାଣ ଭାବ ଭକ୍ତିକେ ରଖିକିରି, ବାବୁରେ, ଆମର ଇ ମାନବ ଜନ୍ମଟା ସାର୍ଥକ କରିଦେମା ରେ ବାବୁ। ତେଣୁକରି ଗୁଟେ କଥା କାଣା ଅଛେ? ଏ ଦିନେ ନାଇଁ ପାରୁଛୁ ନାମ ଧରି ରେ। ବାବୁରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ, ତୁଇ ସବୁ ଦେଲୁ ପାସି ରେ। ବାବୁରେ ଅସି, ଭାରି ବ୍ୟସ୍ତ ହେଇଗଲୁ ନା ସେ। ବାବୁରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ। ଏଇଟା କିଏ କାହାକେ କହେଲା? ବାବୁରେ, ଏଇଟା ବିବେକ ପୁରୁଷ କହେଲା, ଏ କଳି ଯୁଗର ମୂଢ଼ ମାନସ କହେଲା। କେନ୍ତା ପଦରେ କହେଲା? ଏ ଦିନେ ନାଇଁ ପାରୁଛୁ ନାମ ଧରି ରେ। ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ, ସବୁ, ସବୁ ଦେଲୁ ପାସି ରେ। ଏ ଦେଖୁ ଦେଖୁ ଦିନ ଯିବା ସରି ରେ, ଏ ଦେଖୁ ଦେଖୁ ଦିନ ଯିବା ସରି ରେ, ସବୁ, ସବୁ ଦେଲୁ ପାସି ରେ। ଆରେ ମୂଢ଼ ମନ ହେଲୁ ଧନ ଧନ, ଆରେ ମୂଢ଼ ମନ ହେଲୁ ଧନ ଧନ। ବାବୁରେ, ବିବେକ ପୁରୁଷ କାଁ ବଏଲା? ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସି ରେ। ଆରେ ମୂଢ଼ ମନ ହେଲୁ ଧନ ଧନ, ଇ ଧନ ଲାଗି ବୋଲି କାଁ କଲା ମୂଢ଼ ମନ? ବାବୁରେ, ଆଜ୍ଞା ଆମକୁ କିଛି ପୁରସ୍କାର ଦେଇଛନ୍, ଭଗବାନ ତାଙ୍କ ସର୍ବ ମଙ୍ଗଳମୟ କରନ୍ତୁ। ବୋଲାନ ଦେଖବା। ହରି ବୋଲ। ଆଉ ଥରେ ଦେଖବା। ବାବୁରେ, ଆରେ ମୂଢ଼ ମନ ହେଲୁ ଧନ ଧନ, ଆରେ ମୂଢ଼ ମନ ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ଇ ଧନ ଲାଗି ବୋଲି କାଁ କଲା ଇ ମୂଢ଼ ମନ? ଏ ତୁଇ ତୋର ଭାଇକେ ହେଲୁ ଭଗାରୀ ରେ, ତୁଇ ତୋର ଭାଇକେ ହେଲୁ ଭଗାରୀ ରେ, ସବୁ, ତୁଇ ସବୁ, ତୁଇ ସବୁ ଦେଲୁ ପାସି ରେ। ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ, ତୁଇ ସବୁ ଦେଲୁ ପାସି ରେ। ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସି ରେ। ଆଜ୍ଞା ମାନେ ଡଣାର ମୋରଟା ନାଇଁ ଦେଖିବେ ପଛେ, ଇ ମୋର୍ ଗୀତଟା ଖାଲି ଶୁନିଥାଉନ୍, ପଦେ ଖାଲି ବୁଝିଥାଉନ୍। କେନ୍ତା ପତ୍ର ଅଛେ? ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସି ରେ। ତାର ଅର୍ଥ ହେଲା କାଣା ଆଜ୍ଞା ମାନେ? ଆମେ ମାନେ ଯେତେବେଳେ ମାତା ଗର୍ଭରେ ଥିଲା, ଇ ଜୀବ ଯେତେବେଳେ ମାତା ଗର୍ଭରେ ଥିଲା, ଇ ଜୀବ ସବୁବେଳେ ରଟୁଥିଲା, ଜପୁଥିଲା, ହେ ଭଗବାନ, ହେ ନାରାୟଣ, ହେ ବିଷ୍ଣୁ ନାରାୟଣ କୃଷ୍ଣ ବୈକୁଣ୍ଠ ବିଷ୍ଣୁ ସର୍ବା ଦାମୋଦର ହୃଷିକେଶ କେଶବ ମାଧବ ସୁବୁଦୈତ୍ୟାରି ପୁଣ୍ଡରୀକାକ୍ଷ ଗୋବିନ୍ଦ ଗରୁଡ଼ଧ୍ୱଜ ପୀତାମ୍ବର ଯୁଧ ସାରଙ୍ଗୀ ବିଶ୍ୱକ୍ସେନ, ଏନ୍ତା କରି ଭଗବାନଙ୍କର ନାଁଟା ଜପୁଥିଲା, କହୁଥିଲା, ହେ ଭଗବାନ, ମତେ ଇ ମାତା ଗର୍ଭରୁ ଟିକେ ଖସେଇ ଦିଅ ପ୍ରଭୁ ମର୍ତ୍ତ୍ୟମଣ୍ଡଳକେ, ଇ କୁମ୍ଭୀପାକ ନରକରୁ ଟିକେ ମତେ ଖସେଇ ଦିଅ ପ୍ରଭୁ ମର୍ତ୍ତ୍ୟମଣ୍ଡଳକେ। ଆର୍ ମୁଇଁ ଯଦି ମର୍ତ୍ତ୍ୟମଣ୍ଡଳକେ ଗଲି, ତୁମର ନାଁଟା ଦିନ ରାତି ଜପୁଥିମି, ଘୁଷୁଥିମି ବୋଲୁଥିଲା। ହେଲେ ଯେତେବେଳେ ଜୀବ ଜନ୍ମ ହେଇଗଲା, କୁଆଁ କୁଆଁ ରାବ ଦେଲା ମାତ୍ରକେ ବାବରେ ଭଗବାନଙ୍କର ନାଁଟା ପାସରି ଦେଲା। ହେଲେ ଏତେ ଦିନ ତ ପାସରି ଦେଉଛେ ରେ ମୂଢ଼ ମନ, କାକେ 30 ବରଷ, କାକେ 40 ବରଷ, କାକେ 50, କାକେ 60 ବରଷ ହେଇଗଲା ନା। ହେଲେ ସେ ମାତୃଗର୍ଭ ଜ୍ଞାନକେ ଭୁଲି ଗଲୁ ରେ ମୂଢ଼ ମନ, ଭଗବାନଙ୍କର ନାଁଟା ଭୁଲି ଗଲୁ। ହଁ, ହେଲେ କାଁ କରି ଭୁଲି ଗଲା? ଆରେ ମୂଢ଼ ମନ, ହେଲୁ ଧନ ଧନ, କେବଳ ଧନ, ଶୁଇଥିଲା ଧନ, ବସିଥିଲା ଧନ, ଚାଲିଗଲା ଧନ, କାହିଁ ଗଲା ଧନ? ବାବୁରେ, ଧନ, ଧନ, ଧନ କେନ୍ଟା ଆଜ୍ଞା? ଇ ଟଙ୍କା ଆଜ୍ଞା ମାନେ, ଇ ଟଙ୍କା ଚିରିଗଲା ଗଲା ଆଜ୍ଞା। 2 ଲକ୍ଷ କେନ ହଜେଇ ଦେଲା ବଲେ ବି ଫେନ୍ 5 ଲକ୍ଷ କମେଇ ପାରମା ଆଜ୍ଞା। ଆଜ୍ଞା, ଧନ କେନ୍ଟା? ସୁନା ରୂପା। ଆଜ୍ଞା, 2 ଭରି କେନ ହଜେଇ ଦେମା ବଲେ ବି ଫେନ୍ 4 ଭରି ଘିନି ପାରମା ଆଜ୍ଞା ମାନେ। ହେଲେ ବାବୁରେ, ଆରେ ମୂଢ଼ ମନ, ହେଲୁ ଧନ ଧନ, ଧନ ଲାଗି ତୋର ଭାଇକେ ହେଲୁ ଭଗାରି। ବାବୁରେ, ଭାଇ ଗୁଟେକେ ଯଦି ଥରେ ହଜେଇ ଦେଲା, ଆର୍ ଥରେ ଭାଇ ପାଇ ପାରମା? ମାକେ ଯଦି ଥରେ ହଜେଇ ଦେଲା, ଆର୍ ଥରେ ମା ପାଇ ପାରମା? ବାପାକେ ଥରେ ହଜେଇ ଦେଲେ, ଆର୍ ଥରେ ବାପା ପାଇ ପାରମା? ହେଲେ ବାବୁରେ, ଇ ମୂଢ଼ ମନ ସେ କଥା ବୁଝବାର ନାଇଁ। ଆରେ ମୂଢ଼ ମନ, ହେଲୁ ଧନ ଧନ, ଧନ ଲାଗି ବୋଲି ତୋର ଭାଇକେ ହେଲୁ ଭଗାରି ରେ, ସବୁ ଦେଲୁ ପାସୋରି। ବାବୁରେ, ତାର ତଲେ କାଣା ଅଛେ? ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ଆରେ ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ଏ ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ନାଇଁ ଦେଲୁ ଥିର୍ ପାନି ରେ କେଭେ, ନାଇଁ ଦେଲୁ ଥିର୍ ପାନି। ମାଇଝିର କଥାକେ କାର ନାଇଁ କାଟୁ, ମାଇଝିର କଥାକେ କାର ନାଇଁ କାଟୁ, କାର ନାଇଁ କାଟୁ, କାର ନାଇଁ କାଟୁ। ବାବୁରେ, କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି। ବାବୁରେ, ଯେନ୍ ମା ତତେ ଗର୍ଭରେ ଧରିଥିଲା, ବାବୁରେ, ଯେନ୍ ମା 10 ମାସ 10 ଦିନ ଧରିଥିଲା ଗର୍ଭରେ, କେଡ଼େ କଷ୍ଟ ପାଇଥିଲା ସେ ମା ଜାନିଛି। ହଁ, ହଁ। ମାତା ସିନା ଜାଣେ ପୁତ୍ରର ବେଦନା। କେନ୍ଟା ଗୁଟେ ତୁଇ ଯେତେବେଲେ ଗର୍ଭରେ ଥିଲୁ ରେ ମୂଢ଼ ମନ, ହେଁ, ମା ଯଦି କେନ୍ଟା ଗୁଟେ ଖାଇମି ବୋଲେ, ଇ ମା ଗୋ, ମୋର୍ ପୁ ଭାଲ୍ କାଣା ହେଇଯା ବୋଲେ ମା। କେନ୍ ଗୁଟେ ଶୁଇମି ବୋଲେ, ଇ ମା ଗୋ, ମୋର୍ ପୁ ଭାଲ୍ ଇଆଡ଼େ କେନ୍ତା ହେଇଯିବା ବୋଲେ। ବାବୁରେ, କେନ୍ ଗୁଟେ ଚାଲି ଯଦି ଯିମି ବଲବା ବୋଲେ, ଇ ମା ଗୋ, ମୋର୍ ପୁକେ ଭାଲ୍ ଅଥା ଲାଗିଯିବା କାଁ ବୋଲେ ମା। ବାବୁରେ, ନାଇଁ ଖାଇ, ନାଇଁ ପିଇ, କେଡ଼େ ଯତ୍ନ ସହକାରେ ମା ଗର୍ଭରେ ଧରିଥିଲା। ବାବୁରେ, ଯେତେବେଲେ ଜନ୍ମ କରିଦେଲା, ଅଳି ଅର୍ଦ୍ଦଳି ତୋର ସବୁ ସହିକରି, ମାର୍ ଗୁଡ଼େ ହଗଲୁ, ବାବୁରେ, ତାର୍ ମୁଡ଼େ ବି ହଗଲୁ, ବାବୁରେ, ତାର୍ ସ୍ତନରୁ କ୍ଷୀର ଖାଇଲୁ, ବୁକୁ ବିଦାର କରି ତାର୍ କ୍ଷୀର ଖାଇଲୁ। ହେଲେ, ବାବୁରେ, ତ ଗୁଟେ କଥା, ତୋର ଅଳି ଅର୍ଦ୍ଦଳି ସବୁ ସହିକରି ବଡ଼ କରିଦେଲା, ବଡ଼ କରିକରି ବିହା କରିଦେଲା। ବିହା କରିଦେଲା ପରେ, ବାବୁରେ, ଯିବୁ ତ ଘା, ବାବୁରେ, କିଶୋର, ତୋର ମା ଅଛେ କାଁ ବୋଲେ, କାଁ ବୋଲବା ଜାନିଛୁ କିଶୋର? ହେଁ, କିଏ? କିଏ? ହେ ବୁଢ଼ୀ, ହେ ବୁଢ଼ୀର କଥା ମତେ ନାଇଁ କହ। ଏ ବାବୁରେ, ଏ ବାବୁ, ତୋର ବାପା ଅଛେ କାଁ ବୋଲେ, କାଁ ବୋଲବା କିଶୋର ଜାନିଛୁ? କିଏ? ହେ ବୁଢ଼ା, ହେ ବୁଢ଼ା, ହେ ବୁଢ଼ା କଥା ମତେ ନାଇଁ କହ। ବାବୁରେ, ମା ବୁଆ ବୁଢ଼ା ବୁଢ଼ୀ ହେଇଯିବେ। ହେଁ, କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି। ବାବୁରେ, ଗରଭଧାରୀ ମାକେ ଘରୁ ତଡ଼ି ଦେଲି ରେ ମୂଢ଼ ମନ, ହେଁ, ତାହାକେ ଥିର୍ ପାନ୍ ବି ଆମେ ନାଇଁ ଦେବାରେ ବାବୁ କେହି। ତ ତେଣୁକରି ହେଲେ କାଁ, ଇ ମା ବୁଆର କଥା ତ ନାଇଁ ମାନଲା, ନାଇଁ ମାନଲା। ହେଲେ ମାଝିର କଥାକେ ବୋଲେ ଗାର ନାଇଁ କାଟୁ। ଏ ବାବୁ! ମାଝିର କଥା ଯଦି ଗାର କାଟଲୁ, ହଁ, ହଁ। ରାତି ଭୁକେ ଶୋଇବାଟା ସାର ବଲ। ସାର ବଲ। ହେତିଲେ ହେ ଭୁକେ ଶୋଇବା ଲାଗି ତୁଇ ଡରିକରି ତାର ଉଠ ବଲେ ଉଠୁଛୁ, ଆର୍ ବସ ବଲେ ବସୁଛୁ। ବାବୁରେ, ମାଝି। ହଁ, ହଁ, ମାଝିର କଥାକେ ବୋଲେ ଗାର ନାଇଁ କାଟୁ, ବାବୁରେ। ହେଁ, ଆଜି ଦଶରା ଭାଇଜଉତିଆ ହେଲାନ, ମତେ ଶାଢ଼ୀ ଖଣ୍ଡେ ଦରକାର। ହେଁ, କି ଏକ୍ସିଆ ଗୁଟେ ଘର, ସେ ଜିତ ଶବର ଘର ହେଲାନ ଏକ୍ସିଆଟେ। ହେଁ, ମୁଇଁ ହେତାକର ଘରକେ ପିନ୍ଧି ଉଢ଼ିକରି ଯିମି, ମତେ ଶାଢ଼ୀଟେ ଦରକାର। ତାର କଥା ନାଇଁ ସରିଥିବା ନ, ମୋଟର ସାଇକେଲ ବାହାର କରାଲୁ। ସିଧା ଇ ରେଢ଼ାଖୋଲ ନାଇଁ, ସିଧା ବୌଦ୍ଧକେ ଯିବୁ କି ସମ୍ବଲପୁର ଯିବୁ। ହେଁ, ଆର୍ ସେ ମା ବସ୍ତ୍ରାଳୟ ଉପରକେ ଯିବୁ। ହେଁ, ଇ ଶାଢ଼ୀ ଘିନବୁ। ଇ ଶାଢ଼ୀ କେତେ ପଡ଼ବା? ଇଟା 28,000 ପଡ଼ବା। ଘେନ୍। ଇଟା କେତେ ପଡ଼ବା? ଇଟା 23,000 ପଡ଼ବା। ଘେନ୍। ହେ ଦୁକାନେ ଥରେ ଥାଇକରି ମୋର ଭାଇମାନେ, ମୋର ବାପା ମା ଭାଇ ଭଉଣୀମାନେ ଚିନ୍ତା କରବେ, ବାପା ଯେନ୍ ଧୋତିଟା ପିନ୍ଧିଥିଲା, ତାର ଇଫାଲଟା ଚିରି ହେଇଥିଲା। ମା ଯେନ୍ ଶାଢ଼ୀଟା ପିନ୍ଧିଥିଲା, ତାର ଇଫାଲଟା ଚିରି ହେଇଥିଲା। ହେଟା ତ ତୋର ମନେ ନାଇଁ ନା? ହେଲେ ମାଝିର କଥାକେ ଗାର ନାଇଁ କାଟୁ, ମାଝିର କଥାକେ ଗାର ନାଇଁ କାଟୁ, ଗାର ନାଇଁ କାଟୁ, ଗାର ନାଇଁ କାଟୁ। ଏ ଶାଢ଼ୀ ଘିନି ଦେସୁ ବାରି ବାରିରେ, ଏ ଶାଢ଼ୀ ଘିନି ଦେସୁ ବାରି ବାରିରେ, ସବୁ, ଏ ସବୁ, ଏ ସବୁ ଦେଲୁ ପାସୋରି। ଏ ଦିନେ ନାଇଁ ପାରୁଛୁ ନାମ ଧରିରେ, ଏ ଦିନେ ନାଇଁ ପାରୁଛୁ ନାମ ଧରିରେ, ସବୁ, ଏ ସବୁ, ଏ ସବୁ ଦେଲୁ ପାସୋରି। ବାବରେ ତାରାମଣି, ଆରେ କୁଟୁମର ଜଞ୍ଜାଲ, ଆରେ ଝୁମୁରା ନାଇଁ ଲାଗେ ତୋତେ ରେ ମୂଢ଼, ଝୁମୁରା ନାଇଁ ଲାଗେ ତୋତେ। ଏ କୁଟୁମର ଜଞ୍ଜାଲେ ଘାଟି ହେଉଛୁ ନା, ଝୁମୁରା ନାଇଁ ଲାଗେ ତୋତେ ରେ ମୂଢ଼, ଝୁମୁରା ନାଇଁ ଲାଗେ ତୋତେ। ତୋର ପୁଅ ଝି ତୋତେ ହେନ୍ତା କରବେ, ତୋର ପିଲା ପରେ ତୋତେ ହେନ୍ତା କରବା, ଡାକିଥା ଆର୍ ଦିନା କେତେ ରେ ମୂଢ଼, ଡାକିଥା ଆର୍ ଦିନା କେତେ। ଏ ବିଭିନ୍ନ ବଲୁଛେ ହେତା ଭୂତି ପଛେ, ବିଭିନ୍ନ ବଲୁଛେ ହେତା ଭୂତି ପଛେ, ହେତା ଭୂତି ପଛେ, ହେତା ଭୂତି ପଛେ। ବାବରେ, ବିଭିନ୍ନ ବଲ, କେନ୍କେ ଯଦି ବାବରେ ଆଲମାଲ ବିହା ପଣ୍ଡେ କରିଦେଇଛୁ। କେନ୍କେ ଯଦି ବିହାଘର ଖା ଯାତ ବାବୁ ହେ, ବାବରେ ହେ ବହୁତ କି ଖା ବଏଲେ। କେଡ଼େ କୁନ୍ତା କୁହରାର ବିହାଘର ଯିବୁ। ବିହାଘର ଯାଇଛୁ ବଏଲେ ସେନେ ତୋର ମନଟା ହେତ ପଡୁଥିବା। ଇବା କେନେ ଶୁଇଥିବା ଗା? ଏକଲା ଥିବା କାଁ ଗା? ଇବା କାଣା କରୁଥିବା ଗା? ଆଁ? ହଁ, ହଁ। ଇଟା ତୋର ମନେ ଚାଲିଥିବା। ହେଲେ ମୋର୍ ମାକେ ଖାଇବାକେ ଦେଇଥିବା କି ନି କାଁ ଗା? ମୋର୍ ବାପାର ଖଟା ସେ ଭିତରକେ ନେଇ ଦେଇଥିବା କି ନି କାଁ ଗା? ଇଟା ତ ତୋର ମନେ ନାଇଁ ନା। ହେଲେ ବାବୁରେ, ବିଭିନ୍ନ ବଲୁଛେ ହେତା ଭୂତି ପଛେ, ବିଭିନ୍ନ ବଲୁଛେ ହେତା ଭୂତି ପଛେ, ହେତା ଭୂତି ପଛେ, ହେତା ଭୂତି ପଛେ। କେତେବେଲକେ ତାକୁ, ଏ ଯେତେବେଲକେ, ଏ ତୋତେ ଯମ୍ ନେବା ପିଟି ମାରି ରେ, ଏ ତୋତେ ଯମ୍ ନେବା ପିଟି ମାରି ରେ, ସବୁ, ଏ ସବୁ, ଏ ସବୁ ଦେଲୁ ଫାଶୀ ରେ, ସେ ତ ସବୁ, ଏ ସବୁ ଦେଲୁ ଫାଶୀ।